ሰላመትና ትብጽሐኩም፣ እት ረዩም ወቅሩብ እንደገኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ አትሌኮ አኽባር ቀድም እግልኩም ወክመ ልሙድ ህዬ ሰልፍ ለዐባይ አርእሱም። ሓክም እቅሊም ጋሽ ባርካ እት ከርከበት ዝያረት ሰጀለ። ዲብ እስራኤል ወኢማራት ለነብሮ ኤረትርዪን ዒድ ሕርየት ዐየደው። 33 መዋጥን እብ ኮሮና ቫይረስ ክምሰል ጸበጠው ተአከደ። እትፋቅየት አብጠሮት ዘብጥ እስራኤል ወፍልስጢን ህድግ ገብእ ተ። ሜርሐት ኤኮዋስ ዕድዌት ማሊ እግል ዶሉ ለአበጥሮ። እት ናይጄርያ ደረሳ መድረሰት ዳክልየት ትከጠፈው። አርእስ ለአኽባር ታብዑ ጸናሕኩም፣ አዜ ህዬ ዲብ ተፋሲሉ። ሓክም እቅሊም ጋሽ ባርካ ሰፊር መሕሙድ ዐሊ ሕሩይ፣ እት ድዋራት ረዩም ሙዲርየት ከርከበት ለሀለ እዳራት ደዋይሕ አሳስያይ ክዳማት እጅትማዕየት እግል ልርከብ፣ ምን ደዓም እንደ አንበታ ልትሰርገል ለሀላ በራምጃት ወሄራሩ እግል ልርኤ፣ ምን ዮም 25 አስክ 27 ማዮ ዝያረት ሰጀለ። ለዝያረት ምን አመላይት እንደ አንበታ አስክ ሐሬናይት ለአተላለ ለሀላ ብናእ ጽርግያ፣ እት እዳራት ደዋይሕ ሎካዬብ፣ አታይ፣ አግማይት ወብዕድ ድዋራት አቲ ለሀለ መሽሩዕ ማይ፣ እት እዳራት ደዋይሕ አታይ፣ አግማይት፣ አካየደ እት ደረጀት ተሚም ለበጽሐ መአሰሳት ተዕሊም፣ እት አታይ ለአነብት ለሀለ ወራታት ጀራዲን ክምሰልሁመ መራክዝ ዓፍየት ሎካዬብ ለትሸምል ዐለት። ለወራታት ዐማር ወከደማት እብ አትመቃርሖት መሽሩዕ ዐዲ ሀሎ፣ ቅስም ዐማር ብናእ አቅሊም ጋሽ ባርካ፣ ፈርዕ ውዛረት ተዕሊም አቅሊም ጋሽ ባርካ፣ እዳረት ሙዴርየት ከርከበት ወስካን መትነፈዐት ናይላ ድዋር ቱ ልሰርገል ለሀላ። ለሸቁል ታብዖ ለህለው አጅህዘት እተ ሀበው ተውዴሕ፣ ለድዋራት ምስላ ቡቱ ሪም ወመታክል ጠቢዐት መጥመጦር ናይለ ገብእ ለሀለ መሽሩዕ፣ መትመዳት ክዳማት ኤሪቴል ወብዕድ መአሰሳት ዓፍየት እብ ፍንቱይ መትሐሳር እግል ልግበእ ቱ አትፋቀደው። ሰፊር መሕሙድ ምስላ እግለ ሽቁል ፈዓል ለወዱ ወካይል ሸዐብ እታ ወደዩ ህድግ፣ ለካድም እት ዐቦት ናይለ ድዋር ወመርሀዮ ስካን ለቡ ዶር ዐቢ ክምሰልቱ እንደ ሸርሐ፣ እብ ጀህት እዳረት አቅሊም ጋሽ ባርካ ለለአትሐዜ ተዓውን ክምሰል ገብእ አከደ። እታ ዝያረት ስክርቴር ጀብህት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርካ ሰፊር መሕሙድ ዐሊ ጀብራ፣ ሙዲር ዓም ቅስም ብናእ ዐማር አቅሊም ጋሽ ባርካ እንጅኔር እድሪስ እብራሂም፣ ክምሰልሁመ ሙዲር ሙዴርየት ከርከበት አሰይድ ዐብዱልከሪም እድሪስ ለልትረከቦ እቶም ሽሩካም ዐለው። ኤርትርዪን ስካን እስራኤል ወቅብለት ኢማራት፣ ዲማ እግል ኩሉ ዱልያም እብ ለትብል ስቅራት 30 ሰነት ዒድ ሕርየት እብ ነያረት ዐየደው። መሕበር ጃልየት ኤርትርዪን ስካን እስራኤል እት ዮም 29 ማዮ እት መዲነት ተልአቪቭ እታ ለወደዩ እብ ዓዳት ወፈን ለሰርገለ እሕትፋል ለሻረከው መዋጥኒን፣ መትነዛሞም እንዳ አተረደው በራምጃት ወጠንያይ መጋብሀት እግል ወቀሎት መሻረከቶም ወአበርካቶም እግል ወጀዶት ገለዶም አትሓደሰው። ለዒድ እብ ሸባብ ለልቄመት ፍርቀት ሐዳስ እበ አቅረበቱ ወጠንያይ ሐልየት፣ አሽዓር ወብዕድ ጽበጥ ንዩር ክም ዐላ ለበጽሐተነ ሐብሬ ተአፍህም። እሊ ክእነ እንደ ሀላ፣ እት ዱበይ ወቅብለት ኢማራት ለነብሮ መዋጥኒን እት ዮም 27 ማዮ ዲብ ሐረት መክተብ ቁንስልየት ኤረትርያ ዲብ ዱበይ ዒድ ሕርየት ዐየደው። ዲብለ ዓደት ለሐድረ ሰፊር ኤረትርያ ዲብ ኢማራት አሰይድ ዑስማን መሐመድ ዑመር እት ለአስመዐያ ከሊመት፣ 30 ሰነት ሕርየት ስሙድ መጋብሀት ሸዐብና ዐውቴታት ዲባ ለትሰጀለ ዲቡ ወቅት ልትዓየድ ሰበት ሀላ፣ ፍንቱይ ክምሰልቱ ሐቆለ ሸርሐ፣ እግል ሸዐብ ኤረትርያ ወቅዋት ድፋዕ አሰናይና ቤለ። ሙዲር ዓም መሕበር ጃልየት ዱበይ ወቅብለት ኢማራት አሰይድ ዐብደልቃድር መሐመድ ስዒድ እብ ጀህቱ፣ ዲማ እግል ኩሉ ዱልያም ለትብል ስቅራት ዮም ዓመት ናይለ ሐልፋ ወናይለ መጽእ ለተአትጻብጥ ልእከት ዐባይ ለጾረት ክምሰልተ ሐቆለ ሸርሐ፣ ኤረትርዪ እተ ለሀለ አካን እግል ደውለቱ ለከስስ ዱሉይ ክምሰልቱ ሸርሐ። ዮም 31 ማዮ እት መራክዝ ክልኩል ምግብ ግብለት በሐር ቀያሕ፣ ግብለት ወዐንሰበ እበ ገብአ ናይ መዓምል መርመራታት፣ 33 መዋጥን እብ ኮሮና ቫይረስ ክምሰል ጸበጠው ተአከደ። ህቶም ህዬ 27 እት አስመረ አቅሊም ምግብ፣ ሰለስ እት ዐሰብ አቅሊም ግብለት በሐር ቀያሕ፣ ክልኦት እት ሰንዓፈ አቅሊም ግብለት፣ ኦሮ ህዬ እት ከረን አቅሊም ዐንሰበ ለዐለው ቶም። እሊ ክእነ እንደ ሀላ፣ እት እስብዳልያት መራዐየት ገብእ እግሎም ለዐለት 16 እት አቅሊም ምግብ፣ 15 እት አቅሊም ጋሽ ባርካ፣ 10 ህዬ እት አቅሊም ግብለት፣ እብ ዓመት 41 ምዋጥኒን እንደ ሐየው ትሳርሐው። እብ አሳስ እሊ፣ እብ ዓመት ኮሮና ቫይረስ ለሐመው መዋጥኒን አስክ እለ ዮመተ 4094 ባጽሕ ሀላ። 3853 ምን እሎም እንዴ ሐየው ለትሳርሐው፣ 14 ለትወፈው ወ227 አስክ እላ እት እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት 31 ወርሕ 5 ሰነት 2021። ሰፋረት ደውለት ኤርትርያ እት ሶዳን ለነዘመቱ ወዝያድ 15 ፍረቅ ለሻረከው እታ ትልህያ ኩረት እገር እግል ካስ ሕርየት እብ ዐውተ ፈሪቅ አል ኢትሓድ ተማ። እሊ ምን ወርሕ ማርስ አስክ ወርሕ ማዮ ለገአ ጅግራ እት ሰማን መርሐለት 56 ጅግራ እብ አክላቅያት ርያደት ወደሚር ጅግራ ክምሰል ሰርገላ ምን ከርቱም ለበጽሐተነ ሐብሬ ተአፍህም። እት ካቲማ ናይለ መናሰፈት፣ ሰፊር ደውለት ኤርትርያ እት ሱዳን ዒሳ አሕመድ ዒሳ፣ ርያደት እት አተረዶት ውሕደት ለባ ዶር ዐቢ ክምሰልቱ፣ ውሕደቱ ወሰዋልፉ ለለሓፍዝ ጻብኢት ክምሰል ኢትፈልሉ ወለጅግራ ግረ እለ እብ ዝያድ መትነዛም ክምሰል ለአተላለ አፍሀመ። ርኢሰ ፌደሬሽን ኤሪ ሊግ ሰነት 2021 ሻብ ያዕቆብ ተስፋይ እብ ተረቱ፣ ሰፋረት ኤርትርያ ወጃልየት ኤርትርዪን ስካን ከርቱም ወድዋራ ለወደው እግሎም ተዓውን ወአትናያት እት ለሐምድ፣ አተላላዩ ደማን እግል ልርከብ፣ ኩሎም ምዋጥኒን ዶሮም ወመሻረከቶም እግል ለአዚዶ ትፋና። መስኡል ሽኡን ሸዐብ ሰፋረት ኤርትርያ አሰይድ እስማዒል ሙሳ ህዬ፣ ለጅግራ እት መስተቅበል እብ ለሔሰት ገበይ እግል ልትነዘም ለህሌት መቅደረት ክምሰል ትረኤት ሸርሐ፣ ወእግለ ሸቅል ለሰርገለው አንፋር ፌደሬሽን ህዬ ሐምዴሁ ቀደመ። እት ደንጎባ ለተዐወታ ፍረቅ ፈዳብያም ርያድይን ወዶር ለወደው ምን ሰፊር ዒሳ አሕመድ ዒሳ፣ ብዕዳም ዲፕሎማሲይን ወመስኡሊን ተጀሙዓት ጀዋእዝ ትከበተው። ኤሪ ሊግ 2021 ሶዳን ቀደም እላመ እት ካስ ፈንቅል 12 ፍረቅ ለሻረከ እቱ ሕድ ለሸብህ ጅግራ ርያደት ንዙም ክምሰል ዐለ ልትፈቀድ። እት ሐልፋ ሰኖታት ሕርየት፣ እብ ሸፍ ወህጁማት ጥያራት አባይ ለትደመረት ብንየት ተሕትየት እብ ድግማን እግል ትትበኔ ወእብ ተውሳክ በራምጃት ዐማር እግል ትሰርገል እበ ገአ ፊራሮ ፋይሕ፣ እት መንበሮ ሸዐብ አሳስያይ ተቅይር ለአምጽአው መሻርዕ ክምሰል ሰርገላ፣ ሙዲር መዲነት ባጽዕ አሰይድ ሀይለ አስፍሃ እግል ኤሪና ሸርሐ። መጥመጦር ለእሊ እት በራምጃት ዐማር ወከደማት እጅትማዕየት ለገአ ካድም፣ እት ሕፍዘት ሸክል ወጀላል መዲነት፣ ወስዖት ወአስነዮት ጽርግያት አስጋለት ቀጣን ወባብ ዐሸራ፣ ጠወሮት ሚነት ባጽዕ፣ አትሳናይ ታሪክያይ መባኒ እብ ለትፈናተ ደረጃት፣ ሽቅየት ወወስዖት ክጡጥ ጽርግያ፣ ብንየት እድንያይ መከረይ ጥያራት፣ ሽቅየት አብያት ሰከን እት ኩትምያ፣ አዲስ አለም ወእምኩሉ፣ መዲድ ወአትሳናይ ዐነት ድርማይ ወካህረበት ወብዕድ ለሸምል ወራት ክምሰል ሰርገለ አሰይድ ሀይለ እብ ተውሳክ አፍሀመ። እምበል እሊ፣ እት በራምጃት ብናእ ቅወት ለከልቅ ፋብሪካት ወብዕድ መአሰሳት ሃይበት ክዳማት ምን በነ፣ እት ሄራር ወዐቦት ናይለ መዲነት እብ ቀለቀሎ ለኢትትረአ ዶር ክምሰል አግዳ ወደሐ። ለዐበ መጋድዕት ናይለ መዲነት መሕገዝ ማይ ሲቶ ቱ ለቤለ አሰይድ ሀይለ፣ ለመጋድዕት እግል ልርሄ እብ መቅደረት ናይለ እዳረት ለገአ ጀርቤታት ምንመ ሀላ፣ ሕሉል ዳይም ለለመጽእ ሰበት ኢገአ አስክ እለ ጅህድ ትሩድ ክምሰል ለአትሐዝዩ ሸርሐ። እት ፊራሮ አክደር ወነዳፈት ድዋርመ ለለአትናይት በራምጃት ክምሰል ሰርገለ ለሸርሐ አሰይድ ሀይለ፣ እምበላ እግል ጀላል መዲነት ለልትሸተል ሸትል፣ እት አብያት ሰከን፣ መአሰሳት፣ መዳርስ ወዳር ዕባደት እብ ዋስዕ ልትሸቀ እግሉ ክምሰል ሀለ ሐበረ። ሙዲር መዲነት ባጽዕ አሰይድ ሀይለ አስፍሃ ደንጎባ፣ እት ሚነት መዲነት ባጽዕ አስክ እለ ስርጉል ለሀለ ወራታት፣ አሳስ እግል ዝያድ ዐቦት ክምሰልቱ እንዴ ሸርሐ፣ መስተቅበለ ዳምቅ ክምሰልቱመ አትአመረ። እት ቀበት ዐድ ወካርጅ ለነብሮ መዋጥኒን፣ እት ሐልፈያ ሰኖታት ሕርየት እግል ዓኢላት ሹሀዳእ ለወደዋ ሰዳይት፣ ሕሽመት ሹሀዳኦም ክምሰል ተአርኤ፣ ውዛረት ዐመል ወረዓዮት እጅትማዕየት ሸርሐት። ተቅሪር ብና ተፋሲሉ ሄነ ምን መንሱር ዐስማን። እት ቀበት ዐድ ወካርጅ ለነብሮ መዋጥኒን፣ እተ ሐልፈያ ሰኖታት ሕርየት፣ እግል ዓኢላት ሹሀዳ ለወደዋ ሰዳይት፣ እት ሹሀዳሆም ለቦምተ ሕሽመት ለተአርአ ክምታ፣ ውዛረት ዐመል ወረዓዮት እጅትማዕየት ሸርሐት። መራዐየት ወሰዳይት ዓኢላት ሹሀዳ እግል ሕኩመት ሌጠ ለልትተረክ ውዳይ ክም ኢኮን ለሸርሐ፣ እተ ውዛረት ሙዲር ፈርዕ መራዐየት ዓኢላት ሹሀዳ አሰይድ ዘርአይ ተክለአብ፣ እት ቀበት ዐድ ወካርጅ ለነብሮ መዋጥኒን እሊ እንዴ ፈህመው፣ እብ አፍራድ፣ ዓኢላት፣ መጅሙዓት፣ መሓብር ወእብ ወጠንያይ ተጀሙዓት ወብዕድ እቱ እንዴ ትከምከመው እባ ነስአወ መባደረት፣ እብ ዓመት 158 ሚልዮን ናቅፋ ሰዳይት ክምሰል ሀበው ወደሐ። እምበል እሊ፣ እት ካርጅ ለነብሮ መዋጥኒን እባ ወደዉ ናይ ዝያድ 1,119,000 ናቅፋ ሰዳይት ማል፣ 86 ዓይላት እብ ነውዕየት ክምሰል ሳርሐያ፣ እት ቀበት ዐድ ህዬ እት መዲነት ስነይ ለነብሮ ሕሱራም መዋጥኒን እባ ነስአወ መባደረት፣ እተ ሙዲርየት ለነብራ 342 ዓይላት ግዱዓት እብ ዝያድ 4,577,000 ናቅፋ ክም ሳርሐያ፣ እት አቁርደትመ ሕድ እበ ሸብህ አግቡይ ሐድ 56 ዓይለት እብ ንዋይ ሳርሐያ። እምበል እሊ፣ እት ብሩር እብ ሐርስ ለልትናበረ ዓይላት ግዱዓት፣ እት ክል ሖል ምን መደት ዘርእ እስክ አከቦት እተይ፣ ክምሰልሁመ አብያት እት አስነዮት ወብንየት እብ ደረጀት መዓያ ሰዳየት ክምሰል ገብአት እለን አሰይድ ዘርአይ ወደሐ። ራዐዮት ዓይላት ሹሀዳ እግል ሕኩመት ወሰብ ርዝቅ ማል ሌጣ ለከስስ ወራት ክምሰል ኢኮን ለተሐብር ውዛረት ዐመል ወራዐዮት እጅትማዕየት፣ ሰዳይት ደሚር ወናይ ዓይለት መራዐየት እግል ኩሉ መዋጥን ክምቱ አፍሀመት። ሐረስቶት ሙዴርየት ሐጋት እግል መዳላይ ከረም እት ወራታት ሕፍዘት ማይ ወትርበት ለረከዛ ኬዋ ሰርግሎ ህለው። ለምን ሐልፋ ወርሕ ፌብራይር እንደ አንበተ እብ ብሕታ ወመጃምዕ እት አራዲ ሐርስ ለገአ ኬዋ ማይ እግል ልትሐፈዝ ወእተይ እግል አበርከቶት ለአመማቱ። ለኬዋ እት 15 እዳረት ደዋይሕ ልሰርገል ክምሰል ሀላ ለሐበረ መክተብ ሐርስ ናይለ ሙዴርየት አምር ሕፍዘት ማይ ወትርበት እንጅኔር መርሃዊ ተስፋይ፣ ሐድ 253 ኪሎ ሜተር አሸረዐት ወብዙሕ አክረት ክምሰል ሸቀ ሐበረ። ልክና እንደ ሀላ እት ሙዴርየት ማይ ምነ ስካን እዳራት ደዋይሕ መቃብር ጻብላ ወሐዳስ ዲጋ እግል ሽቅየት ልትነፈዖ እበ ለዐለው ከዛን እግል ልስኔ ምን ዮም 12 ማዮ ወራታት ዐማር ሰርግሎ ህለው። እት ክል አምዕል 754 አዳም እት ልትፈረሮ፣ ለካድም ቀደም ሒን ከረም እግል ልትመም እብ መሰባል ከድሞ ክምሰል ህለውመ መሽተርከት አከደው። እት አቅሊም ምግብ ለልትረከብ መርከዝ ዓፍየት ለሸቁ እት ማሕበር ለትከምከመው ሸባባት፣ እት ዮም 29 ማዮ እብ ክምክምት ገበይ እብ ምራድ ኖሶም ደም ትበረዐው። ምን አንፋር ነርስ ተስፋህይወት በእምነት እግል ኤሪና ተሀበየ ሐብሬ፣ ቀደም እለ በንበን ደም ልትበረዖ ምንመ ዐለው፣ ሀደፍ ናይለ መትከምካሞም እግለ እብ በይን ለወድዉ ለዐለው ወራታት እብ ተአደምዕ ገበይ እግል ለአተላልዉ እንደ ትበህላ ክምሰል ቱ ሸርሐ። ብዕዳም አንፋር እብ ተረቶም ሰብ ምህነት ዓፍየት ምን ገአው፣ አህምየት መትበረዖት ደም ክምሰል ልፍሁሙ እት ለሐብሮ፣ አንፋር እንደ ወሰከው ዝያድ ክምሰል ለአተላልዉ ሄነ አከደው። ሓይሳም መተቅብለትና ሐቆ እላ መተዓደይት ህዬ አክባር ካርጅ። መስር ወእስራኤል እት ፍንጌ እስራኤል ወሐረከት ሐማስ ለትበጽሐ እትፋቅ አብጠሮት ዘብጥ ዳይም እግል ልግባእ ዲበ ትብል ቅድየት ሀድገያ። ለእት መዲነት ካይሮ ለገብአ ህድግ ለትበጽሐ እትፋቅ እበ ከስስ ሐብሬ ምንመ ይሀላ፣ ለትበጽሐ እትፋቅ እግል አድመኖት ዶር ውቅል ክምሰል ቡ፣ ላኪን ምስል ለቅድየት ለቀርቦ ጀሀት ጌማሞም ለህይቦ። ዲብላ ናይ ውቁላም ሰብ ሰልጠት ህድግ ተጅዲድ ብናእ ቅጣዕ ቀዛ ክምሰል ተሀደገ ዲቡመ እሙር ሀላ። መስር እብ ህጁማት እስራኤል ለትደመራ ብንየት ተሕትየት ቅጣዕ ቀዛ እግል ልትሐደስ ሰር ሚልዮን ዶላር ሰዳይት እግል ቲደ ገለድ ክምሰል አቴት ለልትዘከር ቱ። እት ፍንጌ እስራኤል ወሐረከት ሐማስ ናይ ፍልስጢን እብላ ገብአ እግል 11 አምዕል ለአተላለ ሐርብ፣ አርወሐት ዝያድ 250 ነፈር ክምሰል በዴት ወክቡድ ከሳር ብንየት ተሕትየትመ ክምሰል ጀሬት ተቃሪር ሸርሖ። ለህጁም እብ ዘርየኖት መስር ሐቆ ለትበጽሐ እትፋቅ ባጥር ክም ሀላቱ ለልትአመር። እስራኤል ወሐረከት ሐማስ ኦሮት ከእብ ጀሀቱ ክምሰል ተዐወተው እት ለሐብሮ ጻንሓም ቶም። ሜርሐት አንፋር ድወል ተጀሙዕ እቅትሳድ ምውዳቅ ጸሓይ አፍሪቃ በህለት ኤኮዋስ፣ እት ማሊ እብ ክሱስ ለገአ እንግላብ ሕኩመት እት ዮም 30 ማዮ እት መዲነት አክራ ጋና እታ ሰርገለዩ እጅትማዕ፣ ዕድውየት ናይለ ዐድ እግል ትጀመድ ክምሰል አተፈቀው ትሸርሐ። እትሊ ሜርሓይ ናይላ እት ማሊ እንግላብ ለአጅራ ወክም ናይ ዶሉ ርኢስ መትዓደይት ሕኩመት እንደ ጋግል ልክደም እብ መሕከመት ደስቱርየት ናይለ ዐድ ለትየመመ ኮሎኔል አሳሚ ጎያታ ለሻረከ እቱ እጅትማዕ፣ አስክላ እግል ክለ ሰነት ለትሰተተ ናይ መትዓደይት ወቅት ተምም ክም ሀሌት፣ ዕድውየት ማሊ እግል ልጀመድ ክምሰልቱ ለናይ መንጠቀት ተጀሙዕ ቅሩር ሀላ። ለተጀሙዕ እብ ተውሳክ ራፍዑ ለሀለ መንዕ እብ ድግማን እግል ልርአዩ ክምሰል ቀድር ተሕዚራት ሃይብ ሀላ። ኮሎኔል አሳሚ ጎይታ እት ዮም 29 ማዮ እተ ሀበዩ ሸርሕ፣ እት ዮም 24 ማዮ ለትነሰአት ናይ ድግማን ምስዳር እንግላብ ክምሰልታ ለትሸርሐት፣ እት ማሊ ሰላም ወመስኩበት እግል ትትአከድ ለአመመት ክምሰልታ አትአመረ። ሕኩመት መትዓደይት ማሊ እግል ልምርሖ ይሙማም ለዐለው ርኢስ ባህ ንዳው ወርኢስ ውዘራእ ሙክታር ዖን፣ እበ እንግላብ ለወዴት መጅሙዐት ጄሽ ሐቆ ለትጸበጠው ምን ሰልጠቶም ክምሰል ትከረው ልትፈቀድ። እሊ እት ቀበት ስዕ ወርሕ እግል ካልኣይት ኢነት ለገአ እንግላብ ሕኩመት እብ ደረጀት ዐለም ብዝሓም ጀሀት ክምሰል ሰቀው ልትአመር። እት ምግባይ ናይጄርያ ዲባ ትትረከብ መድረሰት ዳክልየት እስክ ለዐልቦም እክል ሕድ ለኢትደላ ደረሰ እብ ሱላሓም ክምሰል ተዐዘገው ልትሸረሕ ሀላ። ለእት ዮም 30 ማዮ እብ ህጁም ለተለ እክትጣፍ እታ ጀርአቱ፣ ዲበ መድረሰት ዝያድ 200 ደረሳይ ክምሰል ዐለው፣ እግል ሰብ መዝ አምን እንደ ዘክረየ ዔማታት አክባር ሐበረያ። እሊ ሐደስ እት ቅብለታይ ምውዳቅ ጸሓይ ናይጄርያ ምና ትትረከብ ጃምዓት እግል አርበዕ አምዕል ክጡፋም ለዐለው 14 ደረሳይ ጃምዓት ክምሰል ተዐተቀው ሐቆ ክልኤ አምዕል ቱ ጀረ ለሀላ። ለእግል ለተዐተቆ ተዕዊድ ለትጠለበ እግሎም ደረሳ ጃምዓት ኩዱና፣ አስክ እላ እብ ክሱስ ለትደፈዐ እሎም ማል ሐብሬ ይሀሌትኒ። ለትጠለበ ማል ተዕዊድ እግል ልደፈዕ እበ ገአ ጀብር፣ ሐምስ ምና ደረሳ እት አምዔላት ሑድ ክምሰል ትቀተለው ልትፈቀድ። ምን ወርሕ ዲሴምበር ሰነት 2020 እግል ጠለብ ተዕዊድ እብ ሑድ 730 ደረሳይ ክምሰል ትከጠፈው ወመብዝሖም ምን እሎም ተዕዊድ እንደ ደፍዐው ክምሰል ተዐተቀው ተቃሪር አምን ናይለ ዐድ ለአፍህም። ሕኩመት ናይጄርያ እግለ ሐሽምት ሙጅርሚን ለልደፈዕ ተዕዊድ እግለ ጀሪመት ኬልመ ክምሰል ሀላ ዲብ ሸርሕ እግል ትብጠር ዲብ ትትላኬ ጻንሐት ተ። ሓይሳም መተቅብለትና አክባር ዲብላ ታምም ሀላ፣ ቀደሙ ላኪን አርእስ ለአክባር እብ ድግማን። እስራኤል ወኢማራት ለነብሮ ኤረትርዪን ዒድ ሕርየት ዐየደው። 33 መዋጥን እብ ኮሮና ቫይረስ ክምሰል ጸበጠው ተአከደ። እትፋቅየት አብጠሮት ዘብጥ እስራኤል ወፍልስጢን ህድግ ገብአ እተ። ሜርሐት ኤኮዋስ ዕድውየት ማሊ እግል ዶሉ ለአበጥሮ። እት ናይጄርያ ደረሳ መድረሰት ዳክልየት ትከጠፈው።